ခုဒီနေရာကခိုးပြီးမှရှိတဲ့ချိုင်းနာတောင်မှာဒီနေရာကိုလာဖို့ဆိုလို့ရှိရင်ကျွန်တော်တို့ဒီမိုတိုမာချီဆိုတဲ့ဘူတာကိုဆင်အောင်ဖြစ်ပါတယ်ဆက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 ်ပြောရအောင်နော်ပြောလို့ရှယ်ပဲပေါ့နော်ဒီမှာကြောစားတွေပါတယ်ရောအစုံမဲ့ပင်နေသားနဲ့ရောဈေးပေါ်ရောဒါဈေးပေါ်လို့ပြောရရောရှိနော်โอเคทีนี้ก็ไชน่าตองส่วนเนี่ยครับเนาะลงอ่ะป่วยซีด้านเนี่ยก็ชอบตัวเนี่ยตัวเลยเว้ยเนาะถ้าต้องใส่นี่ไปเนี่ยอโซนี่ฉีดเลยเนาะใส่เนี่ยป่วยเลยอืมเบิกเบิกดีๆๆมาเองเราเลยก็ไม่ดีตักคู่300เลย300ต้องอย่าละกองตะกองลงมาขึ้นไหนมีตะกองลงมาเออตะไส้ล่ะต้องๆๆต้องๆๆ300นะแล้วสมมุติบ้างนี่มาโกมองเจยตะลงอยู่อ๋อโกมองเจยยอดๆยัดมั้ยบะซนโยยัดมั้ยหรอตอกๆจะบ่าวตัวได้ซูซูเลยซูมี่จอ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 ตอกๆยอดๆโกมองจอตองยันตะยึดตะยึดตะยึดซะซะเออยึดซะซะดิบ่ได้มาตะยึดจี้ยอสิไปเนี่ยอาซาตอกใจได้ลูกสนเนาะสินดีป่ะเนาะเออตรงอ่ะเดี๋ยวลงอ่ะนะคะฮะลงอ่ะตะยุบเนาะลงอ่ะอำนาจไงเนาะตะยุบได้ยางกูมาประมาณเสียแหละยางน่ะยางกูมาละตาละตาละตาโหละสกูแลสกูแลเออยางกูนี่เนี่ยก็ตะคาละนะคาละไปอยากกูดิติชาไม่ดีเออโดดเทียนอ่ะไปดิตะเกินเนาะไล่ๆๆฮะทีนี้อ่ะบาเลยทีนี้แล้วมั้ยบุงจองบุงจองบุงจองเอ้กูดีหน้าท้องเย็นดูก้องเลยอ๋อเออทีนี้เลยไล่ทวนเอาพี่มาพี่มาด่าแล้วไปเตี้ยวหลุยไปยิถ่าอ่ะบาไม่ได้อ๋อซ้อนน่ะเนี่ยทีนี้อ่ะหรออ่ากูไม่มาเออด่าโมโตบ่าวมาหอดโมโตมาฉิโมโตบ่าฉิกูด่านี่ลั้นชอบละสิงมาทีนี้3นาทีแล้วเว้ยเนาะหรอ3นาทีแล้วเว้ยอ๋อเบนนี่มาบุยอ่ะพี่ล่ะไม่ดีหรอกนี่สมิงก็อ๋อหวานเนี่ยมาบุยหวานเนี่ยมาว่าแกไม่มาหมอบุยแล้วไปขนมถั่วเหลืองกะเอ้ยก๋อยไปดิเอ้ยนี่สมิงสมิงนี่มีจังยี่หนอတော့ဒီညကတော့အစားတောက်တွေပါတယ်တော်တော်ပေါ်တယ်ဆိုတော့ဒီဒီဘနာလေးကတော့အစီဆုံးပါတော့ဟိုအခြေကတော့တိတ်ပြီးတော့ဘာမှတော့မရှိတော့ဘူးအခုဆိုလို့ရှိရင်ကျွန်တော်တို့တွေကဒီတရုတ်တန်းပေါ့နော်ဂျူတန်ဒီခိုးဘေးဗာမျိုးညွန့်နေမယ်ခိုးဘေးပဲဆန်နိုမီယာနာခိုးဘေးဆန်နိုမီယာနာကိုရောက်နေပါတယ်ဒါတော့တရုတ်တန်းပေါ့နော်ကျွန်တော်မြန်မာပြည်မှာဆိုလို့ရှိရင်တော့ဟို15လန်းလန်း20နော်ကြားထဲမှာရှိ16လန်းထိပ်ပေါ့နော်အဲ့လိုမျိုးခန္ဓာကြံမျိုးရပါတယ်လှပါပြီဗျဒီမှာဆိုလို့ရှိရင်စားစရာကြီးဆိုအတိအယွတ်ကြီးစုံရတယ်ဂျပန်မှာမြန်သွားပြင်ဆော့ဆော့ပေါ့နော်ဆော့ဆော့ဆိုင်ဆိုင်ဆော့ဆော့မခွင့်ရအောင်ဒီတရုတ်တန်းမှာတော့ဆိုင်ကြီးဆော်ပြီးဖွင့်ပါတယ်ဘေကင်ကြီးရတယ်တရုတ်ဆဆာကြီးမြန်မာပြည်မှာရတဲ့တရုတ်ဆဆာကြီးအကုန်လုံးရပါတယ်ပုံပုံကျော်လိုဟာမျိုးပေါ့နော်အတိကျွမ်းတဲ့အသားအိမ်နဲ့ကြော်ထားတယ်ပေါက်စီတွေတားပေါက်နေတယ်အများကြီးရပါတယ်ဒီမကြီးဒီမကြီးလုံးဝဒစ်ဆန်းပေါ့နော်မနေ့ကစားတဲ့ဆဆာပေါ့မြန်မာပြည်မှာဆိုဒစ်ဆန်းလိုဟာမျိုးလေးတွေနော်ဈေးလည်းတက်တက်တစ်ခု100 250ဝင်ကျင်လေးပါပဲအေးဒီမကြီးပေါ့တခြားချက်ပြုတ်ထားတယ်ရှယ်ပဲစားကျင်တယ်လာစီမလည်းမပေါ်ရဘူးမိုက်နော်တော်တော်တော်เนาะကိုဗီရောက်ရင်တော့ဒီညာလေးကိုလာတင့်နေတို့ထင်တယ်ခင်ဗျကိုဗီရဲ့အလှပနေရာလေးပေါ့နော်အဲ့ဒီရှင်းပါညာငွားရိုင်းငွားရိုင်းပုံငွားရိုင်းရပ်ဘူးလာလိုက်ရပ်ဘူးရပ်ဘူးတော့မဟုတ်ဘူးတွဲရိုင်းတွဲရိုင်းတွဲမှုတွဲရတာလားဘလက်ဘူးဘလက်ဘူးဘလက်ဘူးဖြစ်ပါတယ်အေးすごいなこの場所ティオ本場は長路はある
全然すいません、すいません。ဒါတော့ဟောမှာရှိတယ်ရုပ်ထူကြီးပေါ့နော်ဘယ်လိုရုပ်ကြီးလဲမသိဘူးဒါတရုတ်ရိုးရအောင်နော်ရိုးရိုးရဘယ်လိုခေါ်လဲတော့မသိဘူးဘုံနေဒါတော့တရုတ်တန်းဖြစ်ပါတယ်အားလုံးပဲကျေးဇူးတင်ပါတယ်ခင်ဗျ